ହେଇଥିଲି କନକ ବତର, ମୋର ମା ବୁଆ ଥିଲେ ପେଟେ। ପେଟେ। ଆଇ ଅଜାଙ୍କର ଜନ୍ମ ନାହିଁ, ମୁଇଁ ଖେଲୁଥିଲି ବାଟେ ବୋଲି ତତେ ଏଟା ଲୋକ କଣ କରବେ? ଏ ମା, ହେଥିର୍ ଲାଗି ଦଣ୍ଡରେ ରହେଲା ଛଡ଼ ରସ। ଛଡ଼ ରସ। ଇଥି ହିନ୍ଦୀ କହିପାରବୁ, ଡାଲଖେଇ କହିପାରବୁ, ସମ୍ବଲପୁରୀ କହିପାରବୁ, ଓଡ଼ିଶୀ କହିପାରବୁ, ଚମ୍ପୁ କହିପାରବୁ, ସବୁ ପ୍ରକାର ଚାଲସି। ହଁ। ଇଟା ହଉଛେ ଆମର୍ ଚାଷ ବାସର କଥା। ଆଚ୍ଛା, ଚାଷ ବାସର କଥା। ପଲସା ପତର, ଜତର ଖତର, ମୁଇଁ ହେଇଥିଲେ କନକ ବତର, ମୋର ମା ବୁଆ ଥିଲେ ପେଟେ। ଆଇ ଅଜାଙ୍କର ଜନମ ନାହିଁ ଗୋ, ମୁଇଁ ଖେଲୁଥିଲି ବାଟେ। ବାଟେ। କେନ୍ତା ଇଟା ତୋର ଆଇର ଅଜାର ଯେ ଜନମ ନାଇଁ, ତୋର ବୁଆ କେବେ ତତେ ପାଏଲା, ତୁଇ ବାଟେ ଖେଲୁଥିଲୁ। ବୋଲେ ଇଟା ନାଇଁ ବୁଝି ପାରଲ? ନାଇଁ ବୁଝି ପାରନି। ଏବେ ସେ ଜିନିଷ ନାଇଁ ହେବାର ନା ବୋଲ ତ। ଆଚ୍ଛା। ଆଗେ ପୂର୍ବେ ହଉଥିଲା। ହଁ, ହଁ। ଇଟା ଗୁର୍ଜି କହୁଛେ ବର୍ଦ୍ଧାନ କେ। ଗୁର୍ଜି ବେଲେ ସୋର ପାଏସନ୍ ଏରିଆର ଲୋକ। ଗୁର୍ଜି ସେ ଛୋଟ ଛୋଟ ଟା ଗୋ ଭଲସେ ଯେ ଗୁର୍ଜି। ଜାନସନ୍। ହଁ। ଓ, ସୋରସର ଡେଢ଼ ସାତ। ହଁ। ଗୁର୍ଜି କହୁଛେ ବର୍ଦ୍ଧାନ କେ। ବର୍ଦ୍ଧାନ କେ। ଯେତେବେଲେ ଗୁର୍ଜି ପାଚି କରି ଯଦି କନକ ବତର ଯଦି ହେଇଛେ। ହେଇଛେ। ଗୁର୍ଜି ଆଟକେ ପତର ଟଲି ଯିବୁ ଯେ ପୁତା ଏନ୍ତି ସୁରକୁଟଲା ତ ନାଇଁ। ତାର ସଙ୍ଗେ ବୋମା, ବୋମା। ବୋମା, ବୋମାଟା। ହଁ, ହଁ। ପଲସା ପତର, ଜତର ଖତର, ମୁଇଁ ହେଇଥିଲେ କନକ ବତର। ଆଚ୍ଛା। ମୋର ମା ବୁଆ ଥିଲେ ପେଟେ। ହଁ। ଗୁର୍ଜିର ତାର ବୁଆ ମା ହଉଛେ ଯେ ଆଠ ଧାନ। ଆଠ ଧାନ। ଆଠ ଧାନ ଠିକ୍ ହେ ବେଲକେ ପେଟେ ଧରିଥିସି। ହଁ। ଆଇ ଅଜାଙ୍କର ଜନମ ନାହିଁ ଗୋ, ମୁଇଁ ଖେଲୁଥିନି ବାଟେ। ବାଟେ। ଗୋଟେ ଗୋଟେ ବାହାଲ ଧାନ ପଲା ବି ନି ଫିକିଥାନ୍ ପୁତା, ମାତର ଗୁର୍ଜି ପାଚି କରି ରୋଡ ତରା ଆଠ ଲଢୁଛେ। ଲଢୁଛେ। ଇଟା ଚାଷ ବାସର କଥା। ଏ କି ଗାନ, ଗାନ, ଗାନ। କାଁ ଯେ ବଜାବୁ? ଶୁନ, ଇଆଡ଼ା। ଆଗଇ ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୃହ ପିରତୀ, ପ୍ରବେଶ ହୋଇଲେ ବୃନ୍ଦ ମନ୍ଦିରେ, ସବେ ଅଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ଦ୍ୱାର ଯେ। ଏମନ୍ତ ସମୟେ ଦୂତିକା ବିଜୟେ ହରଷ ନନ୍ଦ କୁମର ଗୋ। ହରଷ ନନ୍ଦ କୁମର। ଆରେ, ପିଲା ମତେ ଡାକୁଥିଲା କେଁ? ଏବାର ତ ପଚ୍ କରିଦିଛେ, ପଚ୍ ବାର ନହେଲେ କେଡେ ଚିନସୁ। ହଏ, ହସୁଛେ କେନ? ମାତର ଦାଁତ ଦିଟା ଦିଶୁଛି। ପଛରେ ଦେଖସି। ତୋର ମା ଘରେ ଅଛେ ପୁତା। ମାମୁ ଗୋ। ପଚରା, ପଚରା। ଏ ପିଲା ନଜର ବଲା, ଇ କାଁ କଥା ହେଲା ଗୋ? ଇ ସୁନା ପିଲା, ଇ ସୁନା ପିଲା ମୋର୍ ଗେହ୍ଲା। ଆ ତୋର୍ କଥା ତୋର୍ କଲେ, ଜାନଲୁ? ଆ ତୋର୍ କଥା ତୋର୍ କଲେ ଛାତି ତୋର୍ କଲା ରେ ମୋର୍ ସୁନା ପିଲା, ସୁନା ପିଲା ମୋର୍ ଗେହ୍ଲା। କେଁ କଥା କେ ତୁଇ ଦେସୁ ମୁହଁ ମାରି ରେ, ଆହା ମୋର୍ ବଇଁଶୀ ଧାରୀ। ଆ ତୋର୍ ହାଡ଼ ପଞ୍ଜରା ଦିଶେ ଦିହି ସାରା ମା, ଇଏ କେଁ ଦେଲା ନା କରି। ଆଗେ ଯେତେ ମୋଟୁ ଥିଲା ଯେ, ଆଗେ କେତେ ପତଲା ଥିଲା, ଏବେ କାହାର ନଜର ପଡଲା ଯେ ପିଲା ଭୁସ୍କା ମାରି ହେଇ ଦଉଛେ ଦେଖ ତ। ଭୁସ୍କା ହଉଛେ। ଭୁସ୍କା ହଉଛେ। କେ ବେମାର ହେଲା ଯେ ବୁଆ? ଆରେ ଇ ତୋର୍ ହାଡ଼ ପଞ୍ଜରା ଦିଶେ ଦିହି ସାରା ରେ, ଇଏ କେଁ ଦେଲା ନ କରି। ଆର୍ କେନ୍ ବହୁ ଟୁରି ତତେ ଦେଖି ଦେଲା ରେ ମୋର୍ ସୁନା ପିଲା, ସୁନା ପିଲା ମୋର୍ ଗେହ୍ଲା। କି କାଜେ ସୁମରିଲ ମତେ ଆଜ? ଶ୍ରୀକୃଷ୍ଣ ବୋଲନ୍ତେ, ଜାଣ ନାହିଁ କି? ଆଗୋ ରଙ୍ଗା ଅବତାର ଯହିଁ ପାଇଁ କିଲ ଗୋପାଳୁଣି ତୋରେ ମୁହିଁ। ଆଗ କରି ନାହିଁ ରାସ ଆଜ ଯାଏ ବଶ୍ୟ ସଜନୀ ଗୋ। ହେଲେ ଗୋପୀମାନେ ହେଲେ ନାହିଁ। ଦୂତୀ ଗୋ, କାତି ଲାଗି ଡାକଲ ବୋଲୁଛ? ଦେଖ ତ ପିଲା, ତୁମର ଡାକକେ ଶୁନି କରି ମୁଇଁ ଘରୁ ତରସର ନର୍ଦି ଆସିସେଁ। ବୋଇଲେ ଗୁଟେ କଥା ହେସି ବାବୁ, आज का डेट में, ଆଜିର ଦିନେ। ଯେଡ଼େ ବଡ଼ ବେମାରୀକେ ଧରି କରି ହସ୍ପିଟାଲ ନେବୁ ବୋଇଲେ ବେମାରୀକେ ଦେଖତେ ଦେଖତେ ଡକ୍ଟର ସୁଜା ନାଇଁ ମାରେ। କାଣା କରସି? ଆଗେ ତମର ଖୁନକେ ଚେକ୍ କରବା। ଖୁନ ଚେକ୍ କରବା। ତମର ଥୁକ୍‌କେ ଚେକ୍ କରବା। ଚେକ୍ କରବା। ଯଦି ରିପୋର୍ଟ ନାଇଁ ବାହାରଲା ବେଲେ ମେସିନ ପକାବା, ଚେକ୍ କରବା। କରବା। ଆର୍ ଗୁଟେ ଏବେ ନୂଆ ମେସିନ ଆଇଛେ। ଆମର ମେସିନ ବାନ୍ଧି ଦଉଛେ। ଆର୍ ଇଆଡ଼େ ଚିପୁଥିସି ସେଟା କାଁ ମେସିନ ଏ? ହେଟା ବିପି ଚେକ୍। ବିପି ଚେକ୍ କରବାଟା, ଏ ମେସିନର ଚଲନ ଦେ। ହାତେ ଲଗେଇ ଦଉଛେ, ଆର୍ ଇଆଡ଼େ ଚିପିଲେ ଜାନୁଛେ। ହେ ତମର କେ ବେମାର ହେ, ତମର ମନର କଥା, ଦିଲର କଥା, ତୁତମାର କଥା, ଆମର ଇ ଦୂତୀକେ ନାଇଁ କହିଲେ। ନାଇଁ କହିଲେ ମୁଇଁ କେନ୍ ବାଟେ ଜାନମି ଗୁସିଆ? ନାଇଁ ଝଟକବୁ ପୁତା। ନାଇଁ ଗୋ, ତୋକେ ଟିକେ ଆଗନୁ ଡରୁଥିନି ଯେ ସେ ଦୂତୀ ଗୋ, କାଣା ହେଇଛେ ସଜନୀ ଜାନିଛ? କାଣା ହେଇଛେ? ନାଇଁ ଜାନବା, ନାଇଁ ଜାନବା। ଇ ଧନକେ ମୁଇଁ ଦେଖଲା ଦିନୁ ଗୋ। ମାଇକେ ମୋର୍ ରାଧାକେ ମୁଇଁ, ରାନୀକେ ମୋର୍ ଦେଖଲା ଦିନୁ। ହେ ରାନୀକେ ମୋର୍, ହେ ରଜା କନିଆକେ ମୋର୍ ଦେଖଲା। ରାନୀକେ ମୁଇଁ ଦେଖଲା ଦିନୁ। ଧନକେ ମୁଇଁ ଦେଖଲା ଦିନୁ ଗୋ। ସୁନାକେ ମୋର୍, ରାନୀକେ ମୁଇଁ, ମାଇକେ ମୋର୍ ଦେଖଲା ଦିନୁ। ମୋର୍ ତ ପାସରା ନାଇଁ ଯାଏ, ଇ ମୋର୍ ମନୁ ଗୋ। ମାଇକେ ମୁଇଁ, ରାଧାକେ ମୋର୍, ରାନୀକେ ମୁଇଁ, ସୁନାକେ ମୋର୍ ଦେଖଲା ଦିନୁ। ଆଗୋ ସୁନା ଗୁରି ମୋର୍ ଗୋପର ଚାନ୍ଦ ରେ, ତାହାର ବିନା ଲାଗୁଛେ ଅନ୍ଧ ଗୋ, ତାହାର ବିନା ଲାଗୁଛେ ଅନ୍ଧ। ଏ ବୁଆ, ତୁଇ ଦେଖା ନାଇଁ ପାବାର୍ ନା କେଁ? ଦୂତୀ, ଆଗୋ ଦୂତୀ। ଆଗର ମୁହଁକେ ଦେଖୁଛେ କି ନି, କାମୁଡୁଛେ। ଦେଖା ନାଇଁ ପାବାର୍ ନା? ନାଇଁ ପାବାର୍ ନା। ଇଟା କେତେ କେ ବାବୁ? 6। 6। ନାଇଁ, ନାଇଁ। ଇଟା କେତେ କେ? 1। ହଁ, actually ନାଇଁ। ନାଇଁ, ନାଇଁ, ତାର ଆଁଖ୍ ଜଣା ପଡୁଛେ। ଆଗୋ ସୁନା ଗୁରି ମୋର୍ ଗୋପର ଚାନ୍ଦ ରେ, ତାର ବିନା ଲାଗୁଛେ ଅନ୍ଧ। କେନ୍ ବାଟ ସମଲା ବଲସୁ ରେ? ନାଇଁ ଗୋ, ଦୂତୀ। ତୋର ବିନା ଲାଗୁ ପିଲା କଂକ୍ରିଟ ରୋଡ ଯେ ହିଟେ ଉଟା ପରବା ଆର୍ 6 ମାସ ଦଣ୍ଡ ନାଚବାର ଅଛି ତ। ହଁ। ଖଣିଆ କାମରା ପିଲା। ହଁ। ଯା, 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 କିଛି ନାଇଁ ରେ। ମତେ ସମଲା ହୋ ବୋଲିକରି କହେଲା କେ ସେମାନେ। ଓଏ ରେ ସମଲା ବଏଲା କେ ମୁଇଁ କାଣା କିରା ଜିରା ବେ ସମି ଗଲା ବୋଲି ମୁଇଁ। ଜବରଦସ୍ତି ଫାପରି କିଞ୍ଜିରି ହଉଛୁ ମତେ ସମଲା। ମୁଇଁ କିରା ଜିରା ସମି ଗଲା ବୋଲଛି। ଓଏ ଡର ନାଇଁ କେ। ଏ, ତୋର ସଙ୍ଗେ ଆଚ୍ଛା ଲୋକ୍ ବାଟ ଚାଲିଥୋ ନା ବୁଆ। ଓଏ ନାଇଁ କେ ଗୋ। ବାକି ଆଚ୍ଛା ଜୀବଜନ୍ତୁକେ ଦେଖଲେ ଠେଙ୍ଗି ଦି କରି ତୁଇ ପାଲାଲି ଯିବାଟେ। ଯା, ଇ ଏରିଆ ଥରେ ଆସିଥିନି ଯେ ବାଘ ଗୁଟେ ମତେ ଛେକିଥିଲା। ହଁ। ଜାନଲୁ, ଆର୍ ଭାଲୁ ଦି ପଟ। ଭାଲୁର କାନ କେନ୍ତା ଧରନି। ହଁ। ଆର୍ ଡେବରି ଏତେ ଘିଚି କରି ପିଟି ଦେନି ଯେ। ତୁଇ ତ କହୁଛୁ, ଇ ଏରିଆ ମୁଇଁ ଥରେ ଗୁଟେ ହେଇଥିନି, ମୋର୍ ସାଙ୍ଗ ଆରେ ମୁଇଁ। ଯେତେବେଲେ ବାଘ ଦିଶି ଗଲା, ତ ଗୋଟେ ଲୋକ୍ ଭକ୍ କରି ତାର ବନ୍ଧୁକକେ ଦେଖାଲା, ଆର୍ ବନ୍ଧୁକକେ ଦେଖିଦେଲା ଯେ ବାଘ ଟିକେ ସାଇଡ୍ ହେଲା, ଆର୍ ଟିକେ ବାଘ ମାଡ଼ି ଆଲା। ସେ ବନ୍ଧୁକ ଆର୍ ଗୋଟେ ତ ସେ ବନ୍ଧୁକର ଗୁଲି ବେଲେ ଲାଇସେନ୍ସକେ ଦେଖେଇ ଦଉଛେ କାଗଜକେ, ଇଟା ଦେଖ ମୁଇଁ ବନ୍ଧୁକ ଧରିଛେଁ ବୋଲି କରି। ବାଘ ଡରି ଗଲା। ବାଘ ତ ମଇଲା ସଦା ଗାଲି। ମରବାର୍ ଯେତେବେଲେ ମାଡ଼ି ନେ ବସଲା, ମୁଇଁ ଧରିଥିନି ଗୁଲି। ଆଚ୍ଛା। ଗୁଲିକେ ଦେଖେଇ ଦେନି ଯେ ତ ବନ୍ଧୁକର ଗୁଲି ବଲା ତ ବାଘ ଫାରାର ମାରିଦେଲା ନା। ଦେଖିଲୁ? ହଁ। ଦେଖ। ଆଗୋ ସୁନା ଗୁରି ମୋର ଗୋପର ଚାନ୍ଦ ଗୋ, ତାହାର ବିନା ଲାଗୁଛେ ଅନ୍ଧରେ, ତାହାର ବିନା ଲାଗୁଛେ ଅନ୍ଧ। ଏ ବୁଆ, ତୁଇ ସଂସାରକେ ଦେଖ ଗୋ ବୁଆ, ଏନ୍ତି କିଲିବିଲି ନି ହ ରେ ବାବୁ, ଜୀବନ ଥିଲେ ଜିପକା, ମରିଗଲେ ଡିପକା, କାଁ କିଲିବିଲି ହଉଛୁ? ଦୂତୀ। ଓ ବୁଆ। ଆଗୋ ଦୂତୀ। ଓ। କେତେ ଦିନ ବସି ଦଏବ ଗଢ଼ିଛେ ରେ ବିଧାତା ଗଢ଼ିଛେ। ଓଏ, ଓଏ, ର, ର, ର। ଆର୍ ତାକେ ଭଗବାନ ଗଢ଼ିଛେ, ଆର୍ ତୋକେ ହୁନାର ଗଢ଼ିଛେ। ହେ ମାନେ ତ ନା ରେ ବାବୁ, ହେ ଛଚ, ହେ। ଏ ବାବୁ। ମନ ଜାନସି ମନର କଥା, ଆର୍ ଜାନବା କି? ଗୋଟେ କଥା ପୁତା, ହେ ଭାରତର ନସ୍କା ଗୋଟେ କେନା, ଭଲେ ଦେଶ ଅଲଗ ଅଲଗ ହେଇଥାଇ। ଅଲଗ ଅଲଗ ସିନା। ମାତର ଭାରତର ମ୍ୟାପ ମାରବୁ ବେଲେ ସେ ଭାରତର ମ୍ୟାପ। ହେ ହାତ ଦେଇଛେ, ହେ ଗୋଡ଼ ଦେଇଛେ, ହେ ସବୁ ଭଗବାନ ଗଢ଼ିଛେ। ଆଗୋ କେତେ ଦିନ ବସି ଦଏବ ଗଢ଼ିଛେ ରେ ବିଧାତା ଗଢ଼ିଛେ। ୟା ଟିକେ ଆସ। ଏ ଧନ ଝଟକି ଯାଉଛେ ଚନ୍ଦ୍ରମା ଠାନୁ ଗୋ। ରାନୀକେ ମୋର୍, ସୁନାକେ ମୋର୍, ରାଧାକେ ମୋର୍ ଦେଖଲା ଦିନୁ। ଆଗୋ ସେ ଧନକେ ମୋର୍ ଦେବୁ ଜାନି, ତାର୍ ବିନେ ହେସି ଉର୍ଗୁନି ଗୋ, ତାର୍ ବିନେ ହେସି ଉର୍ଗୁନି। ରାଧା, ରାଧା, ରାଧା। ତାର୍ ବିନେ ହେଉଛେ ଧୁନି, ଦେଖେ, ଧୁନି, ଧୁନା। ଏ ଧୁନକା ବେମାର ଧରଲା ପିଲା। ଆଗୋ ସେ ଧନକେ ମୋର୍ ଦେବୁ ଜାନି, ତାର୍ ବିନା ହେସି ହୁରଗୁନି ଗୋ, ତାର୍ ବିନା ହେସି ହୁରଗୁନି। ଏନ୍ତି କରି ଟାନବୁ କେ ବରବସିଆ? ଆଗୋ ଏତେ ଦିନ ବସେ ଗୋ ନାଇଁ ଆନି ଦେଲେ ଗୋ, ନାଇଁ ଆନି ଦେଲେ। ଏ ଧନ ମୋହରା ଖାଏମି ସତେ ତାର୍ ବିନେ। ଏ ବୁଆ ବଚା ହୋ ବୁଆ, ଏ ବୁଆ ବଚା ହୋ ବୁଆ, ବଚାଓ, ବଚାଓ, ବଚାଓ। ଏ ବୁଆ। ରିସ୍ ପିଲା ନା ଯେ କିଏ ଗୋଟେ ତ ଧରି କରି ଛଣା ତ। ଏ ଭଗବାନ, ତୋକେ ୟା ମୁଇଁ ଚିରି ଫାରି କରି କରୁଛେ ଜୁହାର। ଏ ବା, ମୁଇଁ ବି ତୋକେ କରସି। ମରବାର ଅଛେ ବେଲେ ବାପା, ଇ ଲଗନେ ମର। କାଁ ହେଲା କି? ଇ ବାଟ ବି ରାସ୍ତା ଅଛେ, ଇ ବାଟ ବି ରାସ୍ତା ଅଛେ। ଆମେ ଇ ଆମର କାମ ବୁତା ସେ କରି ଯାସୁ କି ତୋକେ ସେ ତୋପି ନେସୁ। ତୋକେ ପୁରା ଛୁମର ରାସ୍ତା ଗୁଟେ ଦେଖେଇ ଦେସି ବାପା। ଇ ଲଗନୁ ଯିବା, ଇ କଦଲୀ ଗଛ ନି ଅଛେ? କଦଲୀ ଗଛ, କଦଲୀ ଗଛ ପୁତା। କଦଲୀ ଗଛ ନୁ ଏନ୍ତି ଭିତରେ ଭିତରେ କପାଟ ଭିତରେ ରାସ୍ତା ଅଛେ ନା। ଆଗେ ସେ ବାଟକେ ଜୋର ଅଛେ ଯେ ପୁତା, ହେଟା 3 ହାତ ପଡ଼ବା ପୁତା। ହେ 3 ହାତ ଆଗକେ ଯିବୁ, ହେ ବାଟ ମୋଲେ କେତେ, ସଗଲେ କେତେ, ତୋକେ ଯେନ୍ଟା। ଆରେ ଇ ଲଗେ ମରବୁ ଯେ ଆମର ଗାଁ ଗନ୍ଧି। ତୋକେ ବିରି ପାଲି। ଆଗୋ ଏତେ ଦିନ ବଜେ ଗୋ ନାଇଁ ଆନି ଦେଲେ। ଏ ଧନ ମୋହରା ଖାଏମି ସତେ ତାର୍ ବିନୁ ଗୋ। ଧନକେ ମୁଇଁ, ରାନୀକେ ମୋର୍, ରାଧାକେ ମୁଇଁ ଦେଖଲା ଦିନୁ। ମାଇ ଗୋ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଇ ମା ମନ୍ଦେ ମନ୍ଦେ ହସି କହନ୍ତି ଦୂତୀ। ଆର୍ କହ କାହା ପାଛ ବୋଲୁଛ ମତି ଗୋ, ତା ପାଛକୁ ଯିବି ମୁହିଁ। ଇ ମା ଇ କହିବି ବଚନ ମହିବି ତା ମନ, କଲା କାନୁ ବାପ ଧନ ଗୋ। ଆଣି ତୁମକୁ ଦେବି ଭେଟାଇ ଗୋ। ଧୋତି। ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତା, ତା ପାଶ ଗୁରୁତି ତଳ ତୁରିତ ଗୋ, ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି ଭେଟାଇ ଦିଅ ଆପଣ ଗୋ, ଭେଟାଇ ଦିଅ ଆପଣ। କାଲି ମୁଇଁ ଯେତେବେଲେ ଯମୁନା କୂଲକେ ଯାଇଥିଲି ସଜନ। ଆଚ୍ଛା, ଆଚ୍ଛା, ଯମୁନା କୂଲକେ। ମୋର୍ ମାଇ କେନ୍ତା କରୁଥିଲେ ଜାନିଛ? ମା କେନ୍ତା କରୁଥିଲେ ଗୋ ବାବୁ? ଗାଧି ଗୁଧା ସାରଲି। ହଁ। ଆର୍ ତାଙ୍କର୍ ଜୁଡ଼ା ଗରିଆରେ ଖାକେ ଏନ୍ତା ଧରି କରି ଗୋ ଧନ। ଆଚ୍ଛା। ମୋର୍ ମାଇ ରାଜହଂସ ମାନେ ଯେନ୍ତା ନାଇଁ ଚାଲସନ୍ ଗୋ। ଏ ଖୁଜି ଦେ, ରାଜହଂସ ଯାଉଛି। ମୋର୍ ମାଇ ରାଜହଂସ ପରି ରାଜହଂସ ପରି ମୋର୍ ମାଇ ଚାଲି ଯାଉଥିଲେ। ସୁକାନ୍ତ ସଗ୍ରିଆ, ସେ ତାଙ୍କ ନାଁରେ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଲକ୍ଷ୍ମୀ ନାରାୟଣ ତାଙ୍କ ଘରେ ଅନ୍ନ ବସ୍ତ୍ର ପରିପୂର୍ଣ୍ଣ କରନ୍ତୁ ବୋଲନ୍ତି ଏକବାର। ତାଙ୍କ ସର୍ବ ପରିବାରଙ୍କ ଅଙ୍ଗରୁ 64 ବ୍ୟାଧି ରୋଗ ପାପ ଖଣ୍ଡନ ହେଇ ଅକାଳ ମୃତ୍ୟୁ ରକ୍ଷା କରନ୍ତୁ ବୋଲନ୍ତି ଏକବାର। ହେ ଜଟା ଜଟି ମଣ୍ଡିତ ଚନ୍ଦ୍ରଚୂଡ଼ ବଦନ ଶମ୍ଭୁ ପଶୁପତି ସାନ ଚନ୍ଦ୍ରଶେଖର ଭୂତେଶ୍ୱରୀ ପିନାକୀ ତ୍ରିଶୂଳಂ ଦୂତଗଣಂ ସିଦ୍ଧିଗଣಂ ବାମଦେବ ବିରୂପାକ୍ଷ ତ୍ରିଲୋଚନಂ ଗଙ୍ଗାଧାରୀ ଶମ୍ଭୁରାରି ହର ଶିବ ପାର୍ବତୀ ଛତ୍ର ଛାୟାରେ ରଖିଥାନ୍ତୁ ବୋଲନ୍ତି ଏକବାର। ହରି ବୋଲ। ବୋଲ, ଯେତେ ଦଣ୍ଡ ନୃତ୍ୟ ଦେଖୁଛନ୍ତି ସମସ୍ତଙ୍କ ସର୍ବ ପରିବାରଙ୍କର ମଙ୍ଗଳ ହଉ ବୋଲନ୍ତି ଏକବାର। ହରି ବୋଲ। ପ୍ରେମ ସେ ଏକବାର। ହରି ବୋଲ। ଯଦି ତମେ ନାଇଁ ଆନିଦେବ ମୋର୍ ମାଇକେ ସଜନୀ, ତାହେଲେ ଇ ଜୀବନକେ ପାଇଲ। ନମସ୍କାର। ଇ କଥାବାର୍ତ୍ତା ନାଇଁ କହ। ଆରେ ତୁଇ ମଲେ ମର, ମୁଇଁ ନାଇଁ କେଁ। ତୁଇ ମଲେ ଆର୍ ଗୋଟେ ପୁଷ୍ଟ। ଶୁନ ଗୋ। ହଏ ଗୋ, ମୁଇଁ ହେ ରାଧାକେ ମୁଇଁ ମକର ବୋଲଛେଁ। ଆରେ ହେ ରାଧାକେ ମୁଇଁ ସମକଟା ବୋଲସି। ଆରେ ହେ ରାଧାକେ ମୁଇଁ ଗଜାମୁଗ ବୋଲସି। ସାଙ୍ଗ ମକରକେ କିଏ ଏନ୍ତା କଥାବାର୍ତ୍ତା କହେବା? ହେ ରାଧାକେ କ୍ୟା ମୁଗ ବୋଲସୁ, ଗଜାମୁଗ ବୋଲସୁ? ହଁ, ହଁ। ହେ ରାଧାକେ ତ ଗଜାମୁଗ ବୋଲସି, ଗଜା ନାଚନା ବୋଲସି, ଗଜା ମୁମଫୁଲି ବୋଲସି। ତାର ମୁଡ଼ି କରସି ମୁମଫୁଲି ବୋଲସି। ତାହେଲେ ସଖା। ତାହେଲେ ସଖା। ତୋର ତ ମା ଅଛେ, ବୁଆ ଅଛେ, କକା ଅଛେ, କାକି ଅଛେ, ଅଦା ଅଛେ, ତୋର ଖାନଦାନ ଭରିଛନ୍। ଇ ଲୋକକେ କହେ ତୁ କେନ୍ ଆଡ଼ର କାଣି ଛୁଟି ଗୁଟେ ଯୋଡ଼ କରିଦେତେ। ଇ ମୁଇଁ ପରର ପର ପରା ଭାଞ୍ଜିବ କେ ବାଗଧରା 3-4 ବାଜଲାନ, କେନ୍ ଆଡ଼େ କାହାକେ ଉଠେଇ ଯିମି କହ, ମାଡ଼ଖିଆ ଚଲନ ନାଇଁ ସେ ଇଟା। ପୁରା ମାଡ଼ଖିଆ, ପୁରା। ହେନ୍ତା ନାଇଁ କହ ସଜନୀ। ମାନିନୀ ଦୂତିକା ମାନ କରନା ଗୋ, ମାନ କରନା। ମାନିନୀ ଦୂତିକା ମାନ କରନା ଗୋ, ମାନ କରନା। କାଲି ଯମୁନାର କୂଲେ ରାଧାକୁ ଦେଖିଲା ବେଲେ। କାଲି ଯମୁନାର କୂଲେ ରାଧାକୁ ଦେଖିଲା ବେଲେ। ଅଙ୍ଗେ ମଦନ ସରଗ। ଅଙ୍ଗେ ମଦନ ସରଗ ମନ ମାନେ ନା ଗୋ। ମାନିନୀ ଦୂତିକା ମାନ କରନା ଗୋ, ମାନ କରନା। ଜାନି ଗୋ ସଜନୀ, ଜନି ଗୋ ଧନ, ଜନି ଗୋ ସୁନା। ସଜନୀ, ଯ, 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 ମୋର୍ ମାଇ କେନ୍ ଦେବ ସୁନା, ଯ। ଇଟା କଥା ବୋଲି କଥା କହୁଛେ। ତାହେଲେ ଇଟା ମୋର୍ ଦୂତୀ ନୁହେଁ ସେ ସଖା। ହଏ, ତୋର୍ ଦୂତୀ ନାଇଁ ସେ। ହଏ, ଦେଖ ରେ, ତାର୍ ଦୂତୀ ନାଇଁ ସେ, ଦେଖଲା ଯେ। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣରେ ସଖୀ, ତୋର ଅଷ୍ଟ ଦୂତୀ ନାମ କହ ବୁଝାଇ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣରେ ସଖୀ। ଆଚ୍ଛା। ସଖା ଗୋ, ଓ ସଖା। ଚାଲ ଗୋ ସଖା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, କହ ଗୋ ଦୂତୀ, ଆଚ୍ଛା, ଆଚ୍ଛା। କହ ତୁମ ଜନ୍ମ କର୍ମର ରୀତି। ଆଗୋ କେଉଁଠାର ଥିଲୁ, କି ନାମ ବୋହିଲୁ, ବୁଝାଇ କହ ଝଟତି। ଆଚ୍ଛା। କହ ତୁମ ମାତା ପିତାର ନାମ, କେଉଁ ଗାଁରେ ତୁ ହେଲୁ ଜନ୍ମ। ଆଗୋ କିଏ ତୋର ପତି ଗୋ କହ ରସବତୀ, ମତେ ପଦ କହି ଦେବୁ ଯୁଡ଼ିକା ଯୁଡ଼ି ଗୋ ରସବତୀ ଲବଙ୍ଗ କଢ଼ି। ମତେ ପଦ କହି ଦେବୁ ଯୁଡ଼ିକା ଯୁଡ଼ି ଗୋ ରସବତୀ ଲବଙ୍ଗ। ଆଗୋ ଜନ୍ମ କଲୁ ଦୁଇ କୁମର, କି କି ନାମ ଦେଲୁ ତାଙ୍କର ଗୋ, କି କି ନାମ ଦେଲୁ ତାଙ୍କର। ତାର ସେ ନାମ କହିବ ଫେଣି, ତାର ସେ ନାମ କହିବ ଫେଣି, ରସବତୀ ଲବଙ୍ଗ କଢ଼ି। ମୋର ପ୍ରଶ୍ନର ଉତ୍ତର କହିବୁ ଫେଣି ଗୋ, ରସବତୀ ଲବଙ୍ଗ। ଦୂତୀ, କେନ୍ ଗାଁରେ ଜନ୍ମ ହେଲ? ତମର ଆଦ୍ୟ ଜନ୍ମରେ କାଣା ଥିଲ? ପୁଣି ଦ୍ୱାପର ଯୁଗରେ କାହା ଘରେ ଜନ୍ମ ହେଲ? ତମର ମା ବାପାର ନାଁ କାଏନା? ତମର ଗାଁର ନାଁ କାଏନା? ତମର ସ୍ୱାମୀର ନାଁ କାଏନା? ସ୍ୱାମୀ ଯଦି ଅଛନ୍ ବେଲେ ପିଲା ଛୁଆ ବି ହେଇଥିବେ। ବାବୁ, ବାବୁ କେତେଟା, ନନୀ, ନନୀ କେତେଟା? 360ଟା। ପୁଆ, 360ଟା ବାବୁ ନନୀ। ଦେଖବାରୁ ଜଣା ପଡୁଛି। ନାଇଁ କେଁ? କେତେଟା ପିଲା ଛୁଆ? ଆଚ୍ଛା। କାଁ କାଁ ନାଁ ଦେଇଛ? କେନ୍ ପୁରାଣରେ ଅଛି? ଇ କଥା ଟିକେ କହ। ଯେ ଇଆଡ଼େ ଆସ। ମୋର୍ ଦୂତୀ ହେଲେ ଏତେ ବିଷ ଖାଇବାଟା, ଏତେ ଦୁଃଖ କଥା ସହି ନି ପାର। ଆଗ ଇ ମୂର୍ଖର ଆଗରେ ଶୋଭା ପାଏ କି ଗୋ? ତାକୁ ଦେଲେ ଗୁଆ ପାନ। ମାଷ୍ଟର। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ? ଆଗ ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ପାନ ପାପୁଡ଼ାକୁ ଘୁଷୁରି ଚବାଏ, କୁକୁର ଖାଏ କି ଦହି? ଆଗ ଇ ଉଲୁକା ବେତାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ? ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ଆଗ ମକରା ଗୁଣିକି ବସନ ହୋଇବ, ମାଂସ କି ହେବ ଚନ୍ଦନ? ଶୁଆ ସିନା ଭଜେ ରାମ କୃଷ୍ଣ ହରି, ଇ କାକ କି ସୁମରେ ରାମ। ଆଗ ଇ ସାଧୁ ସଙ୍ଗ ପରେ ସଙ୍ଗ ହେଲା ଲୋକ ସାଧୁ ହୋଇଯାଏ। ହୀନ ଜନ ସଙ୍ଗେ ମିଳାମିଶା କଲେ ହୀନ ବୁଦ୍ଧି ସେଇ ପାଏ। ଇ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଅତି ମୂର୍ଖ ଆଗେ କହିଲେ କି ହେବ ସାତ ଖଣ୍ଡ ରାମାୟଣ? ଆରେ ରେ ମାଙ୍କଡ଼ ବନ ମଧ୍ୟେ ଥାଉ, ଆଗ ଇ ମୋ ସାଙ୍ଗେ ନ ଜାଣି କରୁଛୁ ବାଦିରେ ହୀନ ଭକୁଆ ମାଙ୍କଡ଼। ଆଗ ଇ କଲେ ସତ୍ୟବାଦୀ ପଢ଼ିଅଛୁ ଆଜି। ଆଗ ଇ କଲେ ସତ୍ୟବାଦୀ ଗୋ ପଡ଼ିଅଛୁ ଆଜି। ଆଚ୍ଛା, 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 ଆଚ୍ଛା। ମୋହନ ଗୋ। ଶୁଣ, ଶୁଣ, ଶୁଣ। ମାକଡ଼। ମାକଡ଼ ପରେ। ଇତ୍ର ଶାଶୁର ସିସା ଦିନ ଗଲା ପାଣି ଖାଇ, ଗଲା ପାଣି ଖାଇ କି ହୋ, ଗଲା ପାଣି ଖାଇ। ଦେଖ ଦେଖ ମନ ରାଜା ସେଠାରେ ବୁଲଇ, ସେଠାରେ ଅଛଇ କି ହୋ, ସେଠାରେ ଅଛଇ। ସଖା, ଦେଖ ଆମର ଏଇ ଗାଁ ପାଖେ କେନ୍ତା ସୁନ୍ଦର ଭାବରେ ଜଙ୍ଗଲ ମାନେ ଅଛି। ଜଙ୍ଗଲ ମାନେ ଅଛି। ଅଛି। ତ ଏନ୍ତା ଗୁଟେ ଜଙ୍ଗଲ ଭିତରର କଥା ଏ। ହଁ, ହଁ। ତ୍ରୋସା ମାନେ ହେଲା ଶୋଷ। ଶୋଷ। ସିସା ମାନେ କହେସନ୍ ଗୁଟେ ଠେକୁଆକେ। ଆଚ୍ଛା, ଆଚ୍ଛା। ଅରଣ୍ୟ ମାନେ କହେସନ୍ ଜଙ୍ଗଲକେ। ଗୁଟେ ଜଙ୍ଗଲେ ଗୁଟେ ଠେକୁଆକେ ଶୋଷ ଲାଗଲା ଯେ। ଆଚ୍ଛା, ଆଚ୍ଛା। ପୋଖରୀ ମାନେ କହେସନ୍ ବନ୍ଧ। ବନ୍ଧ ଗୁଟେ ଦେଖା ପାରଲେ ଯେ ଶୋଷେ ଯାଇକରି ପାଏନ୍ ପିଇମି ବୋଲୁଛେ। ଠେକୁଆ, ଠେକୁଆ ସଖା। ତ ଠେକୁଆ ନି ଜାନବା ସେନେ ବନର ରଜା ସିଂହ। ସିଂହ ବୋଲିକିନା। ଅଛେ ସଖା। ଯେତେବେଲେ ସିଂହ ଦୁରିଆନୁ ଠେକୁଆକେ ଦେଖା ପାଇଲେ, ଆହା, ଏଡ଼େ ବଡ଼ ଛୋଟ ଜୀବଟେ ପାଏନ୍ ପିଇବା ଲାଗି ଅଛି। ଇ ଯଦି ମତେ ଦେଖିଦେଲେ ପାଏନ୍ କାଣା ପିଇବା? ଇ ତ ହେନ୍ତା ଡାଙ୍ଗ ଡାଙ୍ଗ ଛାଣ୍ଟ ଦି ମରିଯିବା ବୋଇଲେ। ଆଚ୍ଛା, ଆଚ୍ଛା। ଆର୍ ବନର ରଜା ସିଂହ କାଣା କଲେ ସଖା? ଇ ବୁଡ୍ଡି ଗଛ ତଲେ ଲୁକି ଦେସି ଯେ, ବୁପରା ଠେକୁଆ ପାଏନ୍ ଟିକେ ପିଉ ଆରୁ ବୁପରା ଯିବା ବୋଇଲେ। ଆର୍ ସିଂହ ରାଜା କାଣା କଲେ? ଇ ଦେଖ ଦେଖ ବନ ରାଜା କେଡ଼େ ବୁଦ୍ଧିମନ୍ତ, ବୃକ୍ଷର ଉହାଡ଼େ ଯାଇ ଲୁଚିଲା ତୁରିତ। ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ, ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ। ତ ଜଙ୍ଗଲ ମାନକେ ତ ସୁଖା ପତର ମାନେ ପଡ଼ିଥିସି। ସିଂହର ପାତ୍ ପଡ଼ଲେ ଭେଲ ଖଡ଼ ଖାଡ଼ କରବା ବୋଇଲେ, ଆର୍ ବନ ରଜାର ସିଂହର କେତେ ବୁଦ୍ଧି ସଖା। କେତେ ଧୀରେ ଧୀରେ ଚାଲୁଛନ୍ ଜାନିଛ? ଆହା ଦେଖ ଦେଖ ବନ ରଜା କେଡ଼େ ବୁଦ୍ଧିମନ୍ତ। କେଡ଼େ ବୁଦ୍ଧିମନ୍ତ କି ହୋ, କେଡ଼େ ବୁଦ୍ଧିମନ୍ତ। ଧୀରେ ଧୀରେ ବୃକ୍ଷ ତଲେ ବସିଲା ତୁରିତ। ବସିଲା ତୁରିତ କି ହୋ, ବସିଲା ତୁରିତ। ସିଂହ ଯାଇକରି ବୁଡ୍ଡି ଗଛ ତଲେ ବସିଗଲା ସଖା। ଆଚ୍ଛା। ଇଟା ସେ ଠେକୁଆ, ଇଟା ଠେକୁଆ। ଠେକୁଆ ଫୁଦୁକ ଫୁଦୁକ କରି ଡେଗଲା ଆର୍ ବନ୍ଧ ପାଖକେ ପାଏନ୍ ପିଇବା ଲାଗି ପହଞ୍ଚିଛି। ହଁ, ଇଟା ଠେକୁଆ। ଠେକୁଆ ବନ୍ଧ ପାଖକେ ଆଲା, ଆରୁ ପେଟ ପୁରତୁନ୍ ପାଏନ୍ ପିଇଲା ସଖା। ପେଟ ଭରତୁ ପିଇଲା, ହଏ ଗୋ। ଥୁତମାତି ପିଇସି। ଥୁତମାତି ପିଇଲା, ପେଟ ଭରତୁନ୍ ପିଇଲା। ତାର ମେଛା ତରା ତରା ପାଏନ୍ ଗୁଟେ ଗୁଟେ ବୁନ୍ଦା ଥିଲା, ଟିକେ ଝାରି ଝୁରା ଟିକେ ହେଲା। ଟିକେ ବାହା ବୁହି ଟିକେ ପିଟି ପୁଟା ଟିକେ ହେଲା ସଖା। ଆର୍ ବୁଡ୍ଡି ଗଛ ତଲେ କେନ୍ତା କରି ଡୁଙ୍ଗି କରି କାଁ ବୋଲୁଛେ। ନିରେ ସିଂହ, ମତେ ଦେଖିକରି ବୁଡ୍ଡି ଗଛ ତଲେ ଲୁକୁଛୁ ବୋଲୁଛେ। ଏ କାହିଁ ଇ ପାଣି ଖାଇ ଶୋଷା ଦେଖ ସିଂହକୁ ଝୁଙ୍କିଲା, ଆହା ସିଂହକୁ ଝୁଙ୍କିଲା। ମତେ ଦେଖି ବନ ରଜା ଡରି ପଲାଇଲା। ଆରେ ଡରି ପଲାଇଲା କି ହୋ ଡରି ପଲାଇଲା, ଆହା ଲୁକି ପଲାଇଲା। ମତେ ଦେଖି, ମତେ ଦେଖି, ମତେ ଦେଖି ଡରି ପଲାଇଲା। ସିଂହ ଦେଖ ଭାବି କରି ନେଇଗା ଲୁକି ଦେସି, ଠେକୁଆ ପାଏନ୍ ଟିକେ ପିଇକରି ଯୋ ବୋଇଲା କି ଉଲ୍ଟା ଠେକୁଆ ପାଏନ୍ ପିଇକରି ସିଂହକେ କାଁ ବୋଲୁଛେ? ଏ ସିଂହ, ମତେ ଦେଖିକରି ଡରୁ ଲୁକୁଛୁ କେଁ ବୋଲି। ଠେକୁଆ ଠେକୁଆ କାହିଁ, ସିଂହର ସିଂହର କାହିଁ, ସିଂହ ନେ ଲଢ଼େଇ କରି ଯାଇଛ। ସିଂହ ଗୁଟେ ଗର୍ଜନ୍ତି, ବାକି ଜୀବଜନ୍ତୁ ମାନଙ୍କର ପାଏନ୍ ବାହାରି ଯାଏ। କେନ୍ତା କରି ଜାନିଛ? କଥା କହେଲେ ଯେ ଆମର ଦୂତୀ ବଲବ ନାଇଁ। ଓଏ। ଆଗୋ ଇ ଦୂତୀ କା ବଇଲେ ହେ ରଙ୍ଗାଧର, ଆଗୋ ଇ ବ୍ରଜପୁର ଅଟେ ମୋହର ଘର, ଆଗୋ ଇ ସୁରେଶନ ପିତା ଗନ୍ଧର୍ବୀ ମୋ ମାତା। ଓଏ ସାକଲ ପନ୍ତର ଛୁଟୁ। ଆଗୋ ଇ ସୁରେଶନ ପିତା ଗନ୍ଧର୍ବୀ ମୋ ମାତା, ଆରି ମୋ ନାମ ଅଟେ ଦୂତୀ କାଚିଡି ପତି, ନୀଲସେନ ମୋର ପତି, ନୀଲସେନ ମୋର ପତି, ଚିଡି ପତି ଗୋ, ନୀଲସେନ ମୋର ପତି। ବୃନ୍ଦାବନରେ। ଏ ମା, ଏ ଦୁଇଟି ସନ୍ତାନ ମୋର ହୋଇଛି ଜନମ। ହୋଇଛି ଜନମ। ବାବୁ, ବାବୁ ଦୁଇଟା। ବାବୁ, ବାବୁ ଦୁଇଟା। ଆଗୋ, ଏ ଦୁଇଟି ସନ୍ତାନ ମୋର ହୋଇଛି ଜନମ। ଜନମ। ଆର ଉଦ୍ଧବ ଯେ କଲ କାର ଚକ୍ରଧର, ଯେ ତୁମର ଗୁପ୍ତ କୁମର। ଆଗୋ, ଯଦି ତୁମ ମନେ ପରତେ ନାହିଁ, ପରତେ ନାହିଁ। ତ ଭାଗବତ ଦେଖିବ ଯାଇ। ଦେଖିବ ଯାଇ। ଆଗୋ, 11 ଅଧ୍ୟାୟ 72 ପୃଷ୍ଠା। 72 ପୃଷ୍ଠା। ଆଗୋ, ଏ ପଦ ଖୋଜିଲେ ପାଇବ ସେଠାରେ। ପାଇବ ସେଠାରେ। ଦୈତାରୀ ହେଲେ ଜୟଦେବଙ୍କ ତିଆରି ମୋର ଦୈତାରୀ। ବାବୁ ଗୋ। ହଁ, ହଁ। ଏନ୍ତା କରି ମୁଇଁ ଛୁଆ ପିଲା ପେଇଥିନି, ମୋର୍ ଛୁଆର ନାଁ ହେଲା, ଗୁଟେ କନ୍ୟା ଉଦ୍ଧବ, ଗୁଟେ କନ୍ୟା କଲ୍ୟାଣ। ଆଚ୍ଛା, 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 ଆଚ୍ଛା। ହଁ, ହଁ, ତାହେଲେ ଆମର ତ